ສະບາຍດີ ສະຫວັດດີຄ່ະ ສະຫວັດດີຍາມແລງໆເນາະທຸກຄົນເນາະ. ຕອນນີ້ກະແລງແລ້ວ ແດດບົດແລ້ວທຸກຄົນ. ນິງກະຊິມາໜຶ້ງເຂົ້າກ່ອນເນາະ ໜຶ້ງເຂົ້າກິນເຂົ້າແລງນຳກັນຄ່ະທຸກຄົນ. ຕອນນີ້ພໍ່ບ້ານເພິ່ນກຳລັງໄປຕະຫຼາດຢູ່ເນາະ ບໍ່ຮູ້ວ່າຊິໄດ້ຫຍັງມາກິນເດ້. ໄປຕະຫຼາດກັບນ້ອງຄິນເນາະ. ນິງກະຊິມາໜຶ້ງເຂົ້າຖ້າເພິ່ນກ່ອນທຸກຄົນເນາະ ໜຶ້ງເຂົ້າຖ້າກ່ອນ. ກ່ອນຊິໜຶ້ງເຂົ້າເນາະ ນິງກະຊິມາຂອບຄຸນຄ່ະ ຂອບຄຸນຜູ້ໃຫຍ່ໃຈດີເນາະ ທີ່ໃຫ້ໂທລະສັບລູກຊາຍນິງເນາະທຸກຄົນເນາະ ເພາະວ່າເພິ່ນຮູ້ເນາະວ່າບໍ່ມີໂທລະສັບຫັ້ນນະທຸກຄົນ ເພາະວ່າສີ່ຄົນເນາະ ຫຼິ້ນໂທລະສັບເຄື່ອງດຽວກັນ ກະຄືເຄື່ອງທີ່ນິງຖ່າຍຄລິບຢູ່ນີ້ແຫຼະເນາະ. ເພິ່ນຮູ້ວ່າບໍ່ມີໂທລະສັບໃຊ້ ເພິ່ນກະເລີຍໃຫ້ໂທລະສັບທີ່ເຄື່ອງເກົ່າທີ່ເພິ່ນມີຫຼາຍເຄື່ອງຫັ້ນນະເນາະ ມີຫຼາຍເຄື່ອງ ແລ້ວກະເລີຍໃຫ້ໂທລະສັບເຄື່ອງນີ້ໃຫ້ກັບລູກຊາຍນິງມາເນາະ. ນິງກະຂອບພະຄຸນຫຼາຍໆເດີ ຂອບອົກຂອບໃຈເນາະ ຂໍໃຫ້ເຮັງໆລວຍໆ ຖືກຫວຍລາງວັນທີ 1 ເນາະຄ່ະເນາະ. ດຽວຊິໃຫ້ເບິ່ງໂທລະສັບເດ້ ເອົາໂທລະສັບມານີ້ດູລູກ ມາໃຫ້ປ້າລຸງ ມາໃຫ້ທຸກຄົນເບິ່ງເນາະວ່າມີຜູ້ໃຫຍ່ໃຈດີເພິ່ນອຸປະຖຳໂທລະສັບລູກຊາຍເຄື່ອງໜຶ່ງເນາະທຸກຄົນ. ຍີ່ຫໍ້ຫຍັງ ຈັ່ງມາເບິ່ງກັນຄ່ະທຸກຄົນ. ລູກຊາຍກະດີໃຈແຮງ ໄດ້ມາສອງມື້ແລ້ວແຫຼະເນາະ ສອງສາມມື້ແລ້ວເນາະ. ໄຫນມາເບິ່ງຊິ ມາໃຫ້ປ້າລຸງເບິ່ງນຳກັນ. ນີ້ ຂອບຄຸນກ່ອນ ຂອບຄຸນນະຄັບ ທີ່ໃຫ້ໂທລະສັບມາຫຼິ້ນເນາະ. ມານີ້ກ່ອນ ເບິ່ງໄດ້ ລູກຊາຍກະໃຫຍ່ກວ່ານິງເລີຍທຸກຄົນ. ໂອ້ ໃຫຍ່ກວ່າແຫຼະ ສູງກວ່າເລີຍເດ້. ນີ້ເນາະລູກ ໂທລະສັບໃຫ້ມາຊຳຊຸງ ບໍ່ຮູ້ວ່າລຸ້ນໃດນີ້ ລຸ້ນໃດເກາະ ຮູ້ບໍ່? ບໍ່ຮູ້ນະ ຍັງຫຼິ້ນດີຢູ່ເນາະ ຍັງຫຼິ້ນດີຢູ່ທຸກຄົນ. ນີ້ເດ້ ກົດກ່ອນ ມັນຄືບໍ່ມີໄຟ ແບັດໝົດບໍ່ນີ້? ແບັດໝົດ. ຂອບຄຸນກ່ອນ ຂອບຄຸນຄັບ ຂອບຄຸນຫຼາຍໆ ຂໍໃຫ້ເຮັງໆລວຍໆເດີ ລະຫວາ ເວົ້າດູ ຂໍໃຫ້ເຮັງໆລວຍໆເດີ ຖືກຫວຍລາງວັນທີ 1. ເວົ້າບໍ່ເປັນ ຍັງເຂີນຢູ່ເນາະ. ນີ້ໂທລະສັບທີ່ຜູ້ໃຫຍ່ໃຈດີເພິ່ນໃຫ້ມາເນາະ ກະຄືຊຳຊຸງທຸກຄົນ ຍັງຫຼິ້ນດີຢູ່ ຫຼິ້ນລູດປຶດລູດປຶດເລີຍ. ນີ້ ເພາະວ່າໂທລະສັບເຄື່ອງດຽວນະ ພາກັນສະເລ່ຍເວລາແບ່ງກັນຫຼິ້ນເນາະ ສີ່ຄົນນະນະທຸກຄົນ. ກະເລີຍແບບເພິ່ນຮູ້ແລ້ວ ເພິ່ນກະເລີຍໃຫ້ເຄື່ອງນີ້ມາເນາະ ແບ່ງກັນຫຼິ້ນວ່າ ລູກຊາຍຄົນເລັກຕ້ອງຫຼິ້ນເທົ່ານີ້ເທົ່ານີ້ ລູກຊາຍຜູ້ໃຫຍ່ນີ້ກະຕ້ອງຫຼິ້ນຊົ່ວໂມງໜຶ່ງຫຼື 2 ຊົ່ວໂມງ ແລ້ວກະພໍ່ອີກ ແລ້ວກະນິງອີກຫັ້ນນະທຸກຄົນ. ກະເລີຍບໍ່ຄ່ອຍມີເວລາຖ່າຍຄລິບຫັ້ນນະເນາະ ບໍ່ຄ່ອຍມີເວລາຖ່າຍຄລິບ ແລ້ວກະບໍ່ມີໂອກາດທີ່ແບບວ່າເຮົາຢາກເຮັດຄລິບຖ່າຍຫັ້ນຖ່າຍນີ້ນະ. ບາງເທື່ອເນາະ ຜູ້ນັ້ນເບິ່ງຜູ້ນີ້ເບິ່ງ ນິງກະເລີຍບໍ່ຄ່ອຍມີໂອກາດຊິໄດ້ຖ່າຍຄລິບເນາະ. ບັດນີ້ກະຊິໄດ້ເຫັນຄລິບບ່ອຍໆແດ່ ກະຝາກເປັນກຳລັງໃຈແດ່ເດີຄ່ະທຸກຄົນເດີ ຝາກເປັນກຳລັງໃຈ ຝາກຕິດຕາມຊ່ອງນຸ່ງນິງແຟມິລີແດ່ເດີ ເພື່ອຊິມີກຳລັງໃຈເຮັດຄລິບຕໍ່ໄປເນາະ. ແລ້ວກະຊິພະຍາຍາມລົງຄລິບບ່ອຍໆ ບ່ອຍໆເນາະ ຈັ່ງຊິມີພໍ່ແມ່ພີ່ນ້ອງເຂົ້າມາສະໜັບສະໜູນໃນຊ່ອງ ແລ້ວກະເບິ່ງຄລິບໃຫ້ນິງແດ່ເນາະຄ່ະທຸກຄົນເນາະ. ເຄື່ອງນີ້ກະຊິໃຫ້ລູກຊາຍຫຼິ້ນກັບພໍ່ເນາະ ຊິໃຫ້ລູກຊາຍກັບພໍ່ປ່ຽນກັນເບິ່ງ ແລ້ວກະນ້ອງຄິນແດ່ເນາະ ນ້ອງຄິນກະເບິ່ງຊ່ວງທີ່ວ່ານິງເຮັດງານ ຫຼືວ່າລູກຊາຍຄົນໂຕເພິ່ນຊ່ອຍງານເນາະ ກະໃຫ້ເພິ່ນເບິ່ງເລັກໆນ້ອຍໆນັ້ນແຫຼະ ພໍຊິໄດ້ເຮັດງານແດ່ນະທຸກຄົນ. ມາ ບັດນີ້ກະຊິໜຶ້ງເຂົ້າກ່ອນ. ເອົາໄປສາດແບັດ ນ້ຳຍ້ອຍ ຮະ ບໍ່ ນ້ຳຍົດລົງມາ. ດຽວກະຊິໄປໜຶ້ງເຂົ້າກ່ອນ ຈັກໜ້ອຍພໍ່ບ້ານເພິ່ນມາ ບໍ່ຮູ້ວ່າຊິໄດ້ຫຍັງກິນ ກະຖາມມາເບິ່ງນຳກັນເນາະທຸກຄົນເນາະ. ເພິ່ນໄປຕະຫຼາດ ກະເລີຍເອົານ້ອງຄິນໄປນຳ ນ້ອງຄິນກະບໍ່ແຕ່ເຫັນແຕ່ງໂຕຊິໄປຫັ້ນໄປນີ້ ກະແລ່ນກ່ອນແລ້ວທຸກຄົນເອີຍ. ດຽວໜຶ້ງເຂົ້າກ່ອນນະຄະເນາະ. ໝໍ້ເຂົ້າແລ້ວແຫຼະເນາະ ລ້າງໝໍ້ເຂົ້າແລ້ວແລ້ວ ໜຶ້ງເຂົ້າກິນເອງຄູ່ມື້ເນາະຄ່ະ ເພາະວ່າເວລາເຮົາໄປຊື້ເຂົ້າໜຶ້ງແລ້ວຫັ້ນນະ ມັນໄດ້ບໍ່ຫຼາຍນະ ກະເລີຍຊື້ເປັນເຂົ້າສານມາໝ່າໜຶ້ງເອງເນາະຄ່ະ. ມາເບິ່ງບັນຍາກາດຂ້າງນອກ ໂອ້ຍ ບັນຍາກາດດີແທ້ໆ ຍາມແລງອະ ທາງນີ້ລົມດີອີ່ຫຼີ. ເຢັນສະບາຍເນາະ ໄດ້ແຕ່ມຸມນີ້ແລ້ວ ຂ້າງນອກເຮົາກະໄດ້ ຍັງດີນະ ເຫັນ ຍັງໄດ້ໄປຊົມວິວຂ້າງນອກຢູ່ເນາະ. ບາງຫ້ອງກະບໍ່ມີວິວເລີຍ ບໍ່ມີວິວໃຫ້ຊົມເລີຍເດ້ ບາງຫ້ອງກະໄດ້ເນາະ. ສ່ຳນີ້ກະໂອເຄແລ້ວ ຫ້ອງເຮົາເນາະ. ອຸ້ຍ ນ້ຳກິນໝົດບໍ່ລູກ? ເຫຼືອຂວດດຽວນີ້ ຈັກໜ້ອຍລົງໄປກົດເດີ. ເຫຼືອຍັງຂວດດຽວນີ້ ກິນນ້ຳກ່ອນ. ອ້າຍ ມີແຮງ ມີແຮງ ອາກາດຮ້ອນໆເນາະ. ຊິມາເວົ້າເພີ່ມເຕີມເລື່ອງໂທລະສັບເນາະ ເພາະວ່ານິງນະໃຊ້ໂທລະສັບເຄື່ອງດຽວກັບພໍ່ບ້ານມາຫຼາຍປີແລ້ວແຫຼະທຸກຄົນ ຈົນນ້ອງລູກຊາຍມາເນາະ ມາແຕ່ລາວເນາະ ກໍໄດ້ມາໃຊ້ນຳກັນອີກເຄື່ອງໜຶ່ງ. ນິງກໍບໍ່ໄດ້ຄ່ອຍໄດ້ຊື້ ເພາະວ່າຊ່ວງນີ້ຫາງານມັນບໍ່ຄ່ອຍມີນະທຸກຄົນ ຫາເງິນຍາກ ຍາກ ກໍເລີຍປະຢັດໄປກ່ອນເນາະ ປະຢັດໃນການໃຊ້ກ່ອນ ເພາະວ່າງານບໍ່ຄ່ອຍມີເນາະ. ນິງກະໄດ້ຢຸດງານມາຢູ່ຕະຫຼອດນະທຸກຄົນ ເພາະວ່າງານຫຍິບເສື້ອນະ ມັນຈະມີເຂົ້າບໍ່ຫຼາຍນະທຸກຄົນເນາະ ກໍເລີຍວ່າບໍ່ໄດ້ມີໂອກາດວ່າຊິຊື້ໃໝ່ນະເນາະ. ກໍເລີຍວ່າ ເອົ້າ ເຮົາກໍບໍ່ຄ່ອຍໄດ້ໄປໃສກັນຫັ້ນນະ ກໍເລີຍວ່າໃຊ້ເຄື່ອງດຽວກັນໄປກ່ອນ ປ່ຽນກັນເບິ່ງໄປກ່ອນເນາະທຸກຄົນ. ເວົ້າເລື່ອງງານກະ ມັນໄປຫາເບິ່ງຂ້າງນອກ ອັນນີ້ນິງເຮັດງານຂ້າງນອກຢູ່ເດ້ນີ້ ໄປເອົາງານຂ້າງນອກມາຫຍິບເສີມເນາະ. ງານປະຈຳນິງອະຢຸດມາ 2 ທິດແລ້ວທຸກຄົນເນາະ 2 ທິດແລ້ວ ກະໄດ້ແຕ່ງານຂ້າງນອກມາຫຍິບເສີມ ພໍໄດ້ຊື້ກັບເຂົ້າໄປແຕ່ລະເດືອນຫັ້ນນະທຸກຄົນ. ກໍເລີຍບໍ່ມີວ່າຊິໄດ້ຊື້ເຄື່ອງໃໝ່ເນາະ ບໍ່ມີໂອກາດໄດ້ຊື້ເຄື່ອງໃໝ່ ກໍເລີຍວ່າໃຊ້ເຄື່ອງດຽວກັນໄປກ່ອນ ອົດເອົາຫັ້ນນະທຸກຄົນເນາະ. ກໍເລີຍໄດ້ມີຜູ້ໃຫຍ່ໃຈດີເພິ່ນອຸປະຖຳມາເຄື່ອງໜຶ່ງ ກໍຂໍຂອບຄຸນຫຼາຍໆເນາະ ຂອບຄຸນຫຼາຍໆເດີ. ຂອບຄຸນແລ້ວຂອບຄຸນອີກຢູ່ເນາະທຸກຄົນເນາະ. ເບິ່ງເຂົ້າເຮົາຈະໜຶ້ງເລີຍ ໜຶ້ງເຂົ້າໜຽວກິນເອງຄູ່ມື້ຄູ່ມື້ ເພາະວ່າເຮົາຢູ່ຫຼາຍຄົນ ເຮົາກໍຕ້ອງຊື້ເປັນກິໂລມາໜຶ້ງເອົາເນາະ. ຖ້າເກີດເຮົາໄປຊື້ທີ່ວ່າເຂົາໜຶ້ງແລ້ວ 10 20 ບາດ 20 ບາດກະ ໂອ້ຍ ສົມມຸດວ່າເຮົາຊື້ 50 ບາດກໍບໍ່ຄຸ້ມ ບໍ່ກຸ້ມມື້ນະທຸກຄົນ. ຖ້າເກີດເຮົາໄປຊື້ເຂົ້າໜຽວມາໂລໜຶ່ງ ເຮົາໝ້າໂລໜຶ່ງນີ້ກະໝົດມື້ເລີຍເນາະ ກະປະຢັດໄປຫຼາຍເຕີບເດ້ທຸກຄົນເອີຍ ໜຶ້ງເຂົ້າເອງເນາະ. ມາເບິ່ງ ຖ້າພໍ່ບ້ານຢູ່ ຍັງບໍ່ມາຢູ່ ພໍ່ບ້ານກໍໄດ້ ໄປດົນເຕີບແລ້ວເດ້ນີ້. ສົງໄສພາລູກຊາຍຍ່າງເລາະກ່ອນ ລູກຊາຍຄັນໄດ້ໄປແລ້ວກໍ ໂອ້ຍ ມ່ວນແຮງຫັ້ນນະທຸກຄົນເນາະ. ດຽວຖ້າມາເບິ່ງນຳກັນເນາະວ່າພໍ່ບ້ານຊິໄດ້ຫຍັງເນາະ. ຕອນນີ້ໃຫ້ເພິ່ນຕັດຂໍ້ແຂນໃຫ້ ລະຫວ່າງທີ່ນ້ອງບໍ່ຢູ່ ຕັດຂໍ້ແຂນ ແລ້ວກະກັບ ແລ້ວກະເອົາໄປລີດເນາະ. ໂອ້ ມີໂທລະສັບເບິ່ງຄັກແນ່ເດ້ເນາະ. ເປັນໃດ ດີໃຈບໍ່? ດີກວ່າເກົ່າ ບໍ່ໄດ້ຍາດກັນແລ້ວເນາະບາດນີ້ ບໍ່ໄດ້ຍາດກັນແລ້ວວ່າຊັ້ນ. ເອົາ ໃຫ້ເພິ່ນເຮັດງານກ່ອນ ນິງກະຊິຫຍິບງານອັນນີ້ແຫຼະເນາະນີ້ ງານລາຍສະກອດເໝືອນເດີມ. ໄດ້ຍິນສຽງເດັກມາແລ້ວ ເບິ່ງ ຈອບເບິ່ງກ່ອນ ແມ່ນບໍ່? ອາຈາເອ ມາແລ້ວ. ສະຫວັດດີຄັບ ສະຫວັດດີຄັບກ່ອນລູກ ສະຫວັດດີຄັບ. ໄດ້ອະໄລມາວາງຕົງນັ້ນ. ໂອເຄ ພາກັນຫິວເຂົ້າຢູ່ ສັ່ນຢູ່ນີ້ ພໍ່ບ້ານມາຮອດແລ້ວ. ສະຫວັດດີຄັບກ່ອນລູກ ສະຫວັດດີສວຍໆ ສະຫວັດດີຄັບ. ຫິວນ້ຳບໍ່ລູກ? ຫຶ? ເປັນໃດ? ເມື່ອຍ ເມື່ອຍແຮງ? ຮະ? ສະແຫຼະ ຢາກໄປ. ມາເບິ່ງຂອງພໍ່ບ້ານກ່ອນ ໄດ້ຫຍັງມາກິນນໍ? ນີ້ ພໍ່ບ້ານໄດ້ອະໄລມາກິນ? ໂອ້ ໄດ້ເຂົ້າໂພດຂອງໂປດລູກຊາຍ ໄດ້ໝາກຫຸ່ງມາຕຳ ເຂົ້າໂພດ. ໂອ້ ຂອງຫວານ ເຊົາກວຍ. ອຸ້ຍ ໄດ້ໄກ່ ໄກ່ໜຶ້ງ ໄກ່ໜຶ້ງນ້ຳປາ. ໄດ້ອະໄລອີກເນຍ? ວ້າວ ຂອງແຊບ ຂອງມັກຂອງແມ່ໄດ໋ນີ້ໄດ໋ ຫົວປາແຊວມອນ ນີ້ ເອົາມາຕົ້ມ. ໂອ້ຍ ຊື້ມາສອງຖົງພຸ້ນບໍ່ນີ້? ອາໄຫຼ່ເນາະ ໄດ້ແຕ່ອາໄຫຼ່ບໍ່? ບໍ່ໄດ້ເນື້ອບໍ່? ໄດ້ແຕ່ອາໄຫຼ່. ຖົງຈັກບາດນີ້? ໂອ້ ມັນຊິມີຖົງຫົວກັບຖົງອາໄຫຼ່ເສດມັນເນາະ. ດຽວມື້ໜ້າ ດຽວ ມື້ໜ້າ ຄລິບໜ້າເນາະ ຊິມາເຮັດກັບເຂົ້າໃຫ້ເບິ່ງເນາະ. ຄລິບນີ້ກະຫິວເຂົ້າແຮງ ດຽວຊິກິນໄກ່ນີ້ກ່ອນ ຫິວເຂົ້າແຮງເຕີບເດ້ນີ້ ພາກັນສັ່ນຢູ່. ເອົາ ຄລິບນີ້ກໍຂໍລາໄວ້ພຽງເທົ່ານີ້ກ່ອນເນາະ ໄວ້ພໍ້ກັນໃໝ່ຄລິບໜ້າຄ່ະ. ສະບາຍດີ ຝາກຕິດຕາມເປັນກຳລັງໃຈໃຫ້ຊ່ອງນ້ອງນິງແຟມິລີແດ່ເດີຄ່ະ.